ພໍ່ໃຫຍ່ສາ ມາແຕ່ໃສ? ໂອ້ຍ ມາແຕ່ຫວ່ານແຫ ນ້ຳສົງຄາມບ້ານເຮົານີ້ລະ. ໄດ້ຢູ່ບໍ່ປານັ້ນ? ໄດ້ອີ່ຫຍັງ? ເບິ່ງແດ່ ແຫຂາດອາຍະຢູ່ນີ້. ເອົ້າ ໄປເຮັດຈັ່ງໃດຈັ່ງໃຫ້ມັນຂາດນະ? ຫ້ວຍ ມັນຂ້ອງຫີນກະມຸດປົດຫັ້ນແຫຼ້ວ ໂຜ່ຂຶ້ນມາຖົງຢາງພັດງົມຫົວຢູ່ ເທິງແພມເພີດຂີ້ເດັກນ້ອຍ ເທິງຖົງຢາງອະນາໄມ ຟູອາມ ກະຟູອາມຢູ່ ຫົນຫວຍແລ້ວດຶງແຫຂາດໄດ້ກະຂຶ້ນມາເທົ່ານັ້ນຕົວະ. ຫ້ວຍ ບ້ານເຮົາຄືເປັນຈັ່ງຊີ້ ໄປຖິ້ມລົງເຮັດຫຍັງໃນນ້ຳ ແລ້ວເຈົ້າໄປຫວ່ານທ່າໃດລະ? ທ່າແພຫັ້ນແຫຼ້ວ. ພໍ່ໃຫຍ່ສາ ທ່າແພມັນມີສອງທ່າພຸ້ນເດ. ເອົ້າ ຮ້ານອາຫານສາວລາວຫັ້ນນາ. ເຈົ້າຄືໄປຫວ່ານແຖວນັ້ນ? ຫ້ວຍ ມັນກະໄດ້ຟັງເພງນຳເນາະ. ແມ່ນ້ຳສົງຄາມ ເປັນແມ່ນ້ຳສາຍສຳຄັນສາຍໜຶ່ງຂອງພາກອີສານຕອນບົນ, ເປັນຫົວໃຈຂອງການດຳເນີນຊີວິດ, ເປັນວິຖີຂອງຈັງຫວັດບຶງການໄທເຮົາ, ມີຄວາມຍາວກວ່າ 400 ກິໂລເມດ, ໄຫຼຜ່ານຫ້າຈັງຫວັດ ສະກົນນະຄອນ, ອຸດອນທານີ, ໜອງຄາຍ, ບຶງການ, ນະຄອນພະນົມ, ຖືເປັນລຳນ້ຳສາຂາຂອງແມ່ນ້ຳໂຂງ. ແມ່ນ້ຳສົງຄາມຜ່ານຈັງຫວັດບຶງການ, ບ້ານຫ້ວຍສົງຄາມ ແລະ ບ້ານໜອງຕະໄກ້ ຕຳບົນໂຊ້ ອຳເພີໂຊ້ພິໄສ, ບ້ານວັງຍາວ ແລະ ບ້ານວັງຊົມພູ ອຳເພີພອນຈະເລີນ, ບ້ານທ່າສະອາດ ແລະ ບ້ານສຸກຈະເລີນ ຕຳບົນທ່າສະອາດ, ບ້ານທ່າກົກແດງ ແລະ ບ້ານທ່າກົກແດງເໜືອ ອຳເພີເຊກາ. ຊຸມເຮົາຮູ້ບໍ່? ນ້ຳສົງຄາມແຕ່ປູ່ແຕ່ຍ່າ ແຕ່ພໍ່ແຕ່ແມ່ເຮົາ ເຄີຍອາບ ເຄີຍກິນ ເຄີຍໃຊ້ ຫາປູຫາປາ ຕຶກສ້ອນຍ້ອນແຫ ລ້ຽງເຮົາມາແຕ່ນ້ອຍຈົນໃຫຍ່ ເຄີຍອຸດົມສົມບູນ ບໍ່ອຶດແນວຢາກແນວກິນ ເທິງປູປານານ້ຳ ຖືໄດ້ວ່າ ແມ່ນ້ຳສົງຄາມ ເປັນຄືຈັ່ງສາຍເລືອດທີ່ຄອຍຫຼໍ່ລ້ຽງຫົວໃຈ ໃຫ້ໄທບ້ານລິມແມ່ນ້ຳສົງຄາມ ໄດ້ຢູ່ໄດ້ກິນຕະຫຼອດມາ. ແຕ່ໝູ່ເຈົ້າຮູ້ບໍ່? ແມ່ນ້ຳສົງຄາມປ່ຽນໄປແລ້ວ ບໍ່ສົດໃສຄືເກົ່າ. ສຳນັກງານສິ່ງແວດລ້ອມພາກທີ 9 ອຸດອນທານີ ໄດ້ມາຕວດສອບຄຸນນະພາບແຫຼ່ງນ້ຳຜິວດິນຂອງແມ່ນ້ຳສົງຄາມ ໄດ້ພົບວ່າມີມົນລະພິດໃຕ້ນ້ຳ, ນ້ຳສົງຄາມບໍ່ຄືເກົ່າ ເພາະຊຸມເຮົາເຮັດເອງ. ນ້ຳເສຍໃນຊຸມຊົນ, ນ້ຳຈາກການເຮັດກະເສດຕະກຳ ກະປ່ອຍລົງນ້ຳສົງຄາມ, ນ້ຳເສຍຂອງແຕ່ລະຄົວເຮືອນ ກະປ່ອຍລົງນ້ຳສົງຄາມ, ນ້ຳເສຍຂອງຊຸມຊົນ ກະປ່ອຍລົງແມ່ນ້ຳສົງຄາມ, ສີດຢາຂ້າຫຍ້າ, ຢາຂ້າມະແລງ ກະປ່ອຍລົງແມ່ນ້ຳສົງຄາມ. ແຕ່ຂໍໄດ້ບໍ່? ຂໍໄທພີ່ນ້ອງບ້ານເຮົາໄດ້ບໍ່? ຢ່າທຳລາຍສາຍເລືອດທີ່ຫຼໍ່ລ້ຽງຫົວໃຈ ລ້ຽງເຮົາມາຈົນໃຫຍ່. ຂໍໄດ້ບໍ່? ຢ່າປ່ອຍມົນລະພິດລົງໄປໃນແມ່ນ້ຳສົງຄາມຂອງເຮົາ, ໃຫ້ຄວາມອຸດົມສົມບູນໄລ່ມົນລະພິດຂອງແມ່ນ້ຳກັບຄືນມາ. ພີ່ນ້ອງເອີຍ, ແມ່ນ້ຳສົງຄາມຄືຫົວໃຈລ້ຽງເຮົາມາແຕ່ຄາວເກົ່າ, ແຕ່ພໍ່ແມ່ຜູ້ເຖົ້າຫາລ້ຽງເຈົ້າຈົນໃຫຍ່ມາ. ຢ່າລືມຄຸນຂອງແມ່ນ້ຳ ໃຫ້ຮັກສາໄວ້ຄືກ່ອນ. ເມື່ອແມ່ນ້ຳບໍ່ເດືອດຮ້ອນ, ຊຸມເຮົານີ້ໄດ້ຢູ່ເຢັນ ພີ່ນ້ອງເອີຍ. ປາດ ໃຫຍ່ສາ ຄືຄັກແທ້ວະ, ເຈົ້າຄືແຕ່ງໄດ້? ທຳມະດາບໍ? ດ້ວຍຄວາມປາດຖະໜາດີຈາກກອງທຶນສິ່ງແວດລ້ອມ ແລະ ສຳນັກງານຊັບພະຍາກອນທຳມະຊາດ ແລະ ສິ່ງແວດລ້ອມຈັງຫວັດບຶງການ. ມາແຕ່ໃສນໍໝໍນີ້?